ສະບາຍດີພີ່ນ້ອງ ສະບາຍດີຢູ່ສວນເຂົ້າໂພດ. ວ່າຊິມາສູບນ້ຳໃສ່ເຂົ້າໂພດ ກໍມາເບິ່ງສາກ່ອນ ມາຍ່າງເລາະເບິ່ງກ່ອນວ່າມັນເປັນຈັ່ງໃດ. ໝາກໃຫຍ່ຢູ່ເດີ ເບິ່ງໝາກນ້ອຍໆເດີ ໃກ້ຊິໄດ້ປິດແລ້ວລະ ເຂົ້າໂພດເຮົາກໍໄດ້. ຝາກອຸດໜູນຊ່ອຍແດ່ເດີ. ປິດແລ້ວ ເພິ່ນກໍໄດ້ປິດເດ້ນີ້. ເບິ່ງ ແກ່ຫຼືຍັງ? ມີໃນມີຫຍັງແລ້ວບໍ່? ກຳລັງໃສ່ໃນ ເລີ່ມມັນແລ້ວພີ່ນ້ອງເອີຍ. ຊຸມໃນຫ່າງໆນີ້ໝາກໃຫຍ່ ຫ່າງແບບນີ້ ຫ່າງແຮງ ຫ່າງແຮງໃຫຍ່. ຕົວນີ້ຫ່າງແຮງໃຫຍ່ພີ່ນ້ອງ ນີ້ ນີ້ມັນຫ່າງ. ຕົ້ນໃດຫ່າງແຮງກະຕົ້ນໃຫຍ່ ແຮງກະໜ່ວຍໃຫຍ່. ເຂົ້າໂພດ ຕົ້ນຫັກກະມີ. ຊຸມເປັນນຳຫຼັງກະເປັນພີ່ນ້ອງເອີຍ. ຕາເວັນຂຶ້ນແລ້ວ. ແມ່ປ່ອຍງົວລະ ມັນແກ່ເບິດແລ້ວບໍ່ເຂົ້າໂພດ? ໄປເບິ່ງນ້ຳມັນກ່ອນ ຢ້ານນ້ຳມັນບໍ່ພໍສູບນ້ຳ. ຈະເປັນຕາໄດ້ຢູ່ບໍ່ລະ? ນ້ຳມັນກໍແພງ ແພງຄູ່ມື້ນີ້ 100,000 ໄດ້ຢູ່ 3 ລິດ. ຢູ່ໃນໃສ? ຢູ່ແຖວໃດ? ຄູ່ມື້ນີ້ 100,000 ໄດ້ແຕ່ 3 ລິດ ແຕ່ກີ້ 100,000 ໄດ້ 5 ລິດ. 200,000 ໄດ້ 10 ລິດ ຄູ່ມື້ນີ້ 200,000 ໄດ້ 6 ລິດ ຕ່າງກັນຄົນລະຢ່າງກັນເລີຍ. ຫາເບິ່ງຜັກດັງຂົມໄປໃສ່ອັນແກງຂຽດກ່ອນພີ່ນ້ອງເອີຍ. ນີ້ບໍ່? ປາດ ກໍມາຄັກແທ້ນີ້. ເປັນອັນນັ້ນບໍ່ລະ? ເຖົ້າບໍ່ລະ? ຜັກຂີ້ປາພວກນີ້ນະ. ຝົນກໍບໍ່ຕົກຈັກເທື່ອພີ່ນ້ອງເອີຍ. ມື້ນັ້ນໄປຈູດອັນນັ້ນໄວ້ຢູ່ໃນຕົ້ນຈະແບງໃຫຍ່ ຍັງບໍ່ທັນໄດ້ເບິ່ງຊ້ຳ ຈູດໄວ້ຫັ້ນແຫຼະ. ສົງໄສມີຄົນມຸ່ງໜ້າໄປແລ້ວ ຈັ່ງໄປເອົາຢູ່ເບິ່ງ. ຈູດເຮົາບໍ່ທັນໄປເບິ່ງ ເຮົາຈູດເຮົາບໍ່ທັນໄປເບິ່ງ. ແວມໆ ແວມໆ ໄປເລີຍ ໄປເອົານ້ຳຂີ້ຍາງວ່າຈັກ. ຈູດໄວ້ຕົ້ນຈະແບງໃຫຍ່ແຫຼະ ເຮົາໄປສ່ອງເລີຍ. ກອງຕັງ ມີໃຜດອກ ໃຫຍ່ຈັນທີ ຫາແມງອັນນັ້ນຂາຍ ແມງຈັກກະຈັ່ນຂາຍ. ງົວກໍຈັກຊິກິນຫຍັງ ຍາມນີ້ມາເບິ່ງສະພາບ ມີແຕ່ໂຕຈ່ອຍໆ ມັນບໍ່ມີແນວກິນແລ້ວເດ້ ມັນເບິດລະ ແຫ້ນໄປຊັ້ນລະ. ແຫ້ນໄປ ເກັບເຂົ້າໂພດແລ້ວຈັ່ງວ່າຊິປ່ອຍເຂົາກິນໃນສວນນີ້ແຫຼະ. ເຂດເຮົາມັນເຂດແຫ້ງແລ້ງຄືວ່າແຫຼະ ເຂດແຫ້ງແລ້ງ ແຫ້ງຄັກແຫ້ງແນ່ແຫຼະ. ຕື່ນມາຫວ່າງປະມານຕີ 4 ຫຼືຕີ 5 ເຫັນໄອ້ໂຄມພໍ່ໃຫຍ່ອ້ອຍເຍືອງຢູ່ປາຍຂໍ້ໂຕນີ້ ປາໂທ້ ບໍ່ໄດ້ນອນເບິດຄືນ ເຍືອງແມງແຄງວ່າຊັ້ນ. ບໍ່ໄດ້ນອນເບິດຄືນ. ແຖວນີ້ຊຸ່ມເດ້ ແຕ່ວ່າຂຽດນ້ອຍຊິຫຼາຍ ຊິເຕັ້ນຍາມນີ້ ຍາມກາງຄືນມານະ ຊຸ່ມຄັກອີ່ຫຼີ. ຜັກຫຍັງ? ຜັກຂີ້ສົ້ມ ຂີ້ສົ້ມ ສົ້ມດັງຂົມ. ສົງການກໍໃກ້ແລ້ວນະພີ່ນ້ອງເອີຍ ຫຍັບເກີດຍໍ ຫຍັບມໍຈໍຈັນເຂົ້າມາແລ້ວເນາະ. ຕອນນີ້ກໍ ມື້ນີ້ກໍວັນທີ 20 ຍັງຢູ່ 20 ກວ່າມື້ສົງການ ຈະໄດ້ລົງໄຮ່ລົງນາອີກແລ້ວເດ້ນີ້. ຜັກກໍກຳລັງງາມ ຜັກເສີມ ຜັກກາດອິນເດຍວ່າຊັ້ນ ຜັກບົວ. ເລາະສວນແຕ່ລະມື້ແຕ່ລະເດ. ເອົາ ໝາກພິກເຮົາປູກໄວ້ຕົ້ນນ້ອຍໆ ແຕ່ເປັນຫຼາຍໜ່ວຍຢູ່ເດ້ ພໍໄດ້ກິນຢູ່ເດ້ນີ້ ປູກໄວ້ຕົ້ນນ້ອຍໆ. ຍັງມີໝາກພິກບ້ານເຮົາ ພິກບ້ານໆ. ເຂືອນຳ ໝາກພິກນຳ ປູກພໍໄດ້ກິນ. ໝາກເລັ່ນກະອັນນັ້ນເບິດລະ. ຖົ່ວດິນທາງນີ້ຍັງບໍ່ທັນແກ່ປານໃດ. ໂອ້ ແຖວນີ້ນ້ຳຊຶມລົງມາລົມເບິດລະ. ຖົ່ວດິນກໍມີ ປູກໄວ້ພີ່ນ້ອງເອີຍ. ໝາກມ່ວງໂຕນີ້ຫັກອອກໄປ ພັດຂຶ້ນມາໃໝ່ອີກ ເປັນໝາກອີກແຫຼະ. ແມ່ນບໍ່ຫັກກໍໜ່ວຍໃຫຍ່ແລ້ວ. ສະອອນໝາກເຂືອເຫຼືອງນີ້ເດ້ ລາບເທົາ. ໂອ້ ເຂືອເຫຼືອງພີ່ນ້ອງເອີຍ. ຫົວຫາງກຸດ. ຊິຮ້ອນແຮງເລີຍນີ້ພີ່ນ້ອງເອີຍ. ຂະໜາດວ່າຫາກະຂຶ້ນ ຕາເວັນຫາກະຂຶ້ນ ຊ່ວງນີ້ຍັງຮ້ອນລະ ອາກາດມື້ນີ້ນະ ໜັກໜ່ວງຢູ່ເບິ່ງ ລະດູຮ້ອນລະ. ເຮັດໜ້ອຍເຮັດຫຍັງ? ເຮັດຫຍັງ? ເຮັດຫຍັງ? ຮະ? ເອົາໄປເຮັດຫຍັງ? ເອົາໄປເຮັດຫຍັງ? ກິນ. ເກັບໝາກແຕງໂມໄວ້ກິນ. ໝາກລະມອນ ໃຜເຄີຍກິນໝາກຂີ້ສະມອນ? ເດັກນ້ອຍໄປເກັບວ່າຊັ້ນ ມັນແຊບປານວ່າອະງຸ່ນນ້ອຍ ມັນແຊບບໍ່? ມາເບິ່ງດູຫາ. ໂອ້ຍ ກິນເດັກນ້ອຍກໍໄດ້ ຜົນລະໄມ້ບໍ່ໄດ້ຊື້ວ່າຊັ້ນ. ນີ້ ປີກ້ວຍເຮົາກຳລັງອອກແລ້ວເດ້ນີ້ ອອກປີແລ້ວ. ໃສ່ເບິ່ງດູ. ໃສ່ ມາກິນໃຫ້ເບິ່ງດູ ເປັນແນວໃດ? ມາ ມາ ຍ່າງມາ. ມັນຫວານບໍ່? ເກັບໄປໃສບາດນີ້? ໂຮງຮຽນ. ກິນໂຮງຮຽນ. ໃສ່ດູ. ໂອ້ ໝາກອີ່ຫຍັງອັນນີ້? ແຊບຕິ? ຫວານຕິ? ຫວານຕິເບິ່ງ. ບໍ່ຊິມາ ຢ້ານເບື່ອ. ວ່າແລ້ວຊາກິນກັບດອກ. ທຳໄມຍັງກິນ ທຳໄມຍັງຕິດໃຈ ນາງຍັງຕິດໃຈນຳ. ໃຫ້ມັນກິນດູໝາ. ເອົາເລີຍ. ມັນກິນ. ຫຶ? ມັນກິນ. ກິນບໍ່? ມາໂດດເດ້ ໂດດເດ້. ອ່ະ ໂດດ ອ່ະ ໂດດ. ໂດດກໍກິນ ອະໄລມາກໍກິນ. ມັນຫວານນະ ກໍກິນນະ. ມັນກິນໃນນ້ຳມັນນີ້ ມັນກໍຄາຍອອກໃນນະ. ແມ່ກໍຄາຍອອກ. ມັນຄືຮູ້ຈັກຄວາມແທ້ວະ. ຈະເອົາແຕ່ຄາຍໃນມັນຢູ່ເນີ. ກິນໄປທົ່ວເນາະ. ແຄ່ດອກໝາກອັນນີ້ຊິເປັນຫຍັງ? ກິນຍອດກິນຫຍັງມັນກໍໄດ້. ໃບມັນກິນໄດ້ເດ້. ມັນເປັນໂຕ ຜັກອີ່ຫຸ່ມກໍເຖົ້າແລ້ວເດ້. ໃຫຍ່ ໃບອ່ະ ຮະ ເອົາໄປເຮັດ. ພົບກັນໃໝ່ພີ່ນ້ອງ ຂອບຄຸນຫຼາຍໆທີ່ເຂົ້າມາຮັບຊົມເດີ. ເອົາມາແລ້ວກິນໃນວັນ ລຳໄມ້ປ່າ ໃຜເຄີຍກິນແດ່?